ଧୀରେ ଧୀରେ ହରି ଚଲିଗଲେ, କବାଟରେ କରହ ମାରିଦେଲେ। ସଦିରେ ଡାକନ୍ତି ବନମାଳୀ ଗୋ ମାଇ ବନମାଳୀ। ଉଠ ରାଧା ମାଇ ଦୁଃଖୀ ଶଙ୍ଖାଳୀ। ହଇ କି ରାଧା ମାଇ, ରାଧା ମାଇ ଗୋ। ଆଗୋ ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର ଗୋ କିଶୋରୀ। ଆହାରେ। କିଏ ସେ ଡାକୁଛ ବାବୁ ଗୋ? ମୋ ନାମ ଧରି। ସଜନୀ ଗୋ, କାମ ତୁଏ ଡାକୁଛି ମୁକୁନ୍ଦ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ? ଶ୍ରୀ ଶୁକ ସାରି। ଓ ନାମ କଳାଭର ଗୋ ମାଇ। ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁଏ ମୋ ନାମ କଳା ଭମର। ଆରେ ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର। ନାଗର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଇ ଫୁଲକେ ଦେଖି ଲୁଭେ ମରୁଛୁ, ନାଇଁ ଲାଗେ ଡର। ମଧୁମାଲତୀ ସେବତୀ ଗୋ, ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। ମଧୁମାଲତୀ ସେବତୀ ମା, ଫୁଲ ଫୁଟେ ନାନା ଜାତି, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଦଳ କହ ରେ କଳା ଭ୍ରମର। କେଉଁ ଫୁଲେ ତୋର ଦଳ କହ ରେ କଳା ଭ୍ରମର। ଫୁଲକେ ଦେଖି ଲୁଭେ ମରୁଛୁ, ନାଇଁ ଲାଗେ ଡର। ଇ ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ମାଇ ଗୋ! ଡାକୁଛନ୍? ମା, ତମକେ ଲାଜ ସରମ ଲାଗ୍ସି କି ନି ରେ ଭାଇ ଖାଇ? ଏତ୍କି ରାତି ତମକେ କେନ୍ ଡାକବା? ଦେଖୁଛ ଗୋ, 3 ଟଙ୍କା ଗୁଟେ ଖର୍ଚ୍ଚା କର ରେ ନନୀ। ପର୍ଛା କର, ତୋର ଖାଦ୍ୟ ନଳୀକେ ପର୍ଛା କର। ଚାଲ, ଚାଲ। ଆଗାଡ଼େ ମଠି ବଲ ଭାଇ ଖଇ। ଆର୍ ତୋର ଖାଦ୍ୟ ନଳୀକେ ପର୍ଛା କର। କିଏ ଆସିଲା? ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ମାଇଁ ଗୋ। ମା, କିଏ ଗୋ? ମୁଇଁ ଇନେ ଦେଖିଥିଲି ତମକୁ ଡାକଥିଲି। ବିଲାକେ ଯାଅ, ନା, ଗାଁ ପଛରେ କରି ଆସବ। ବାବୁ ଲୋକ କେ ତମେ ଦେଖିଛ କି ନନୀ ଲୋକ? ବାବୁ ଲୋକ ବି ନେସେ କି ନନୀ ଲୋକ ବି ନେସେ, ମଧ୍ୟ ଧରନ୍ତା ଲୋକ। ବାବୁ ଗୋ। ହଁ, ହଁ। ମା, ତମେ କେନୁ ଆସ, ତମ ନାଁ ଟିକେ କହ ଗୋ। ମୁଇଁ କେନୁ ଆସିଛେ? ମୁଇଁ ଆସିଛେ ଗୋ ଗୋପପୁର। ଆରେ ମୁଇଁ ଏଇଛେ ଗୋ ଆମ ଘରୁ। ଯେ ତମର ନାଁ କାଣା? ମୋର ନାଁ ଶ୍ରୀ କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର। ଆର୍ ମୋର ନାଁ 14 15। ହେନ୍ତା, ହେନ୍ତା। ଯେ ତମର ବାପାର ନାଁ କାଣା ଗୋ? ମୋର ବାପାର ନାଁ କହିଲେ ବସୁଦେବ ଗୋ। ବସିଥିବ। ଏ, ତୋର ବାପା ନାଁ କହିଲେ ବସୁଦେବ, ମୋର ବାପା ନାଁ କହିଲେ ଠିଆ ହେବ। ମା। ଆରେ ତମର ମା ନାଁ କାଣା ଗୋ? ମୋର ମା ନାଁ କହିଲେ ଦେବକୀ। କଣ ଦେ ମୁରେ ଗାଡ଼ ଚୋର ଥିଲା। ମା ନାଁ କହିଲେ କିଛି ନେବ କି? ମା, ତମ ମା କିଛି ଦେସନ୍ ଦେ? କିଛି ଯେନ୍ତା ବୋଲି। ବେଲେ, ଓ ମା, ସେ ବାବୁ ଘରେ ଆସ। ତମର କାନ ଫୁଲ କାଁ କଲ, ଘିନି ଦେଇଥିଲି? ମୋର କାନ ଫୁଲ ଖୋଲି ଦେଇଛେ, କାନ ଫୁଲ ନା। ଏ ବଲେ, କିଏ କାଣା କହିଲେ? ସେ ବାବୁ ଘରେ ଅଛନ୍। ବାବୁ ବେଲେ କେତେ ପ୍ରକାରର ବାବୁ ଅଛି? ହରେ ବା, କେ ତମର ଭଞ୍ଜା ନାଇଁ କେ? କି ଭଞ୍ଜା? ମା, କେ ଭଞ୍ଜା ବସିছে, ଯଶୋଦା ନାଇଁ ଛୁଆ ଗୋ। କିଏ ଯଶୋଦା? ତୋର ବୁହେନ। ଓ, ତୋର ମଉସା ପିଲା। ହଏ, ହଏ। ମଉସା ପିଲା ତାଙ୍କର ଆସିଛେ। ଓ, ତାର ମଉସା ପିଲା। କେ ମଉସା? ଗୁଞ୍ଚି ମଉସା କେ? ଦେବକୀ ଦୁଃଖ କଷ୍ଟକେ ସହି ନାଇଁ ପାରି କରି ନିଜେ ଗୋଲୋକ ବିହାରୀ ବିଷ୍ଣୁ ଦେବକୀ ଗର୍ଭରେ ଜନ୍ମ ନେଇଥିଲେ। ଦେବକୀ ଜନ୍ମ କରି କରି ଯଶୋଦା ଘରେ ସେ ପାଳନ ହେଇଥିଲେ। ସେ ତମର ଯଶୋଦା ନାନୀ ଘର ପୁଅ ତ? ସେ ତ ସ୍ୱୟଂ ନାରାୟଣଙ୍କର ଅବତାର। ଏତେ ରାତି କାହିଁ ଆସିଲେ ସେ? ନିଜର ମାମୁଁ ଘରେ। ଇ ମା, ବେଲ୍ ଯାଏସି ବେଲା ନାଇଁ, ଇ ବେଲ୍ ଯାଏସି ବେଲା ନାଇଁ, ରାତି ହେବାର ବୟସରା କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ଇଟା କେତେ ଚଲନ୍ ପିଲା, ଇଟା କେତେ ଚଲନ୍ ପିଲା, ରାତି ହେବାର ବୟସରା କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ଦେଖି କରି ସରଗ ଜହ୍ନ ଗୋ, ଛୁଇଁବାକେ ନାଇଁ କର ମନ, ଛୁଇଁବାକେ ନାଇଁ କର ମନ। ଏ ଗୋ ବାବୁ, ହଁ। ତମେ ବାମନ ହେଇକରି ଚନ୍ଦ୍ରକେ ହାତ ଲମାଉଛ ଯେ ତମେ ଛୁଇଁ ପାରବ? ନିଶାନି ଲଗାଲେ କାଁ ହେଲା ନି ଛୁଇଁ? ପିଲା କେନ୍ତା କେନ୍ତା ଜାଗାରେ ହାତ ମାରୁଛନ୍ତି ଦେଖୁଛ? ଚନ୍ଦ୍ରକେ ପ୍ରଜ୍ଞା ଆରୁ ବିକ୍ରମ। ଆଗୋ ଦେଖି କରି ସରଗ ଜହ୍ନ ଗୋ, ଛୁଇଁବାକେ ନାଇଁ କର ମନ ମା, ଛୁଇଁବାକେ ନାଇଁ କର ମନ। ଇ ମା, ଇଟା କେତେ ଚଲନ୍ ପିଲା, ଇଟା କେତେ ଚଲନ୍ ପିଲା, ରାତି ହେବାର ବୟସରା କାଲିଆ ଫେରି ଯାରେ, କାଲିଆ ଫେରି। ବାବୁ ଗୋ! ମାଇ ଗୋ! ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବନା। ଏତେ ଏତେ ପାଏନ୍ କେନ୍ ଆଡ଼େ ଗଲା ଯେ ଯମୁନା ବନି ନାଇଁ ହେଲା। ଗୋପପୁରେ 7 ଦିନ 7 ରାତ କୃଷ୍ଣଙ୍କର ସଙ୍ଗେ ଇନ୍ଦ୍ର ବିବାଦ କରିଥିଲେ। ଆଉ 7 ଦିନ ପର୍ଯ୍ୟନ୍ତ ବର୍ଷା ହେଇଥିଲା। ସେ ବର୍ଷାର କଥା ଟିକେ ପିଲାକେ ପଚରାମା। ଅନୁଭବ କରି କରି ସେମାନେ କହିବେ। ଆଗୋ 7 ଦିନ 7 ରାତ ବରଷା ହେଲା ଗୋ ନନ୍ଦର ବଲା। ଏତେ ଏତେ ପାଏନ୍ କେନରେ କରାଜେ ଯମୁନା ବଢ଼ି ନାଇଁ ହେଲା। ମତେ ନାଇଁ କରି ଗୁପତ ତୁମେ କହ ସତ ସତ। ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଇଟା ଭାବି ଭାବି ଲେଖେ ବିପିନ। ହଇ ଗୋ ମତେ କଥା ପଦେ କହିଦେ ମାଗୋ ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ଏ ଢୁଲିଆ ପିଲା। ସମସ୍ତେ ଇନ୍ଦ୍ର ଦେବତାକେ ପୂଜା କଲେ ବର୍ଷା ହେବା ବୋଲି କରି। ତ ଭଗବାନ ଶ୍ରୀକୃଷ୍ଣ ଜାନଲା ମାତ୍ରକେ ସମସ୍ତେ ଗୋପପୁରବାସୀକେ ମନା କଲେ। ତ ସମସ୍ତେ ଗୋପପୁରେ ମାନଲେ, ଆଉ ତମେ ଇନ୍ଦ୍ରକେ କାଏଁ ଯେ ପୂଜା କରୁଛ? ଯଦି ପାରୁଛ ବେଲେ ଗିରି ଗୋବର୍ଦ୍ଧନ ପର୍ବତକେ ପୂଜା କର। ଯେହେତୁ ଆମର ଗୋପପୁରର ସମସ୍ତେ ଗାଈ ବାଛୁରୀ ଠାନେ ସମସ୍ତେ ଯାଇକରି ସେ ଗିରି ଗୋବର୍ଦ୍ଧନ ପର୍ବତରେ ରହୁଛନ୍। ଆଉ ଗିରି ଗୋବର୍ଦ୍ଧନ ପର୍ବତକେ ପୂଜା କର ବଏଲାକେ ଗୋପପୁରର ସମସ୍ତେ ଇନ୍ଦ୍ରକେ ଛାଡ଼ି କରି ଗିରି ଗୋବର୍ଦ୍ଧନ ପୂଜା କଲେ। ତ ଇନ୍ଦ୍ର ଯେତେବେଳେ ଏଇ କଥା ଜାଣି ପାଇଲା, ଇନ୍ଦ୍ର କୋପ କଲା, ଗର୍ବ ଅହଙ୍କାର ହେଇଗଲା ଇନ୍ଦ୍ର। ମତେ ଛାଡ଼ି କରି ଗିରି ଗୋବର୍ଦ୍ଧନକେ କାହିଁ ଯେ ପୂଜା କରେ ବଏଲା, ଆଉ ଆଜି ଗୋପପୁରର ସମସ୍ତଙ୍କେ ମୋର ବର୍ଷା ଜଲରେ ଭସେଇ ଦେବି। ସମସ୍ତଙ୍କେ ଉହ୍ଲେଇ ଦେବି। ତାର ମନେ ଭାବଲା, ଆଉ 7 ଦିନ 7 ରାତ ପର୍ଯ୍ୟନ୍ତ କୃଷ୍ଣ ସଙ୍ଗେ ବିବାଦ କରି କରି ବର୍ଷା କରିଥିଲା। ସବକୁ ଭସେଇ ଦେବି ବଏଲା ପରେ। ହଁ। ତ ଏତେ ଏତେ ବର୍ଷା ହେଲା ଯେ ସେ ବର୍ଷା ଜଲ କେନ୍ ଆଡ଼େ ଗଲା ଯେ ଗୋପପୁରର ଯମୁନାରେ ଟିକେ ବି ପାନି ନାଇଁ ରହିଲା। ଗୋପପୁରର ନଦୀ, ନାଲା, ଖାଲ, ନାଲ, ଢିପେ କିଛି ବି ପାନି ନାଇଁ ରହିଲା। ସେ ବର୍ଷା ଜଲ 7 ଦିନର ପାଏନ୍ କେନ୍ ଆଡ଼େ ଗଲା, ସେ କଥା ମତେ ଟିକେ କହ। ସଖା, ଆଜି କାଲି ଦିନେ ଛନେ ଯଦି ବର୍ଷା ହେଲେ ଭୁଇଁ ଚୁହୁଛେ, ଇ ଭୁଇଁ ଚୁହିଥିବା। ହଏ। ହଏ ଗୋ ପିଲା। ଆସନ୍ତା କାଲି ପରଦିନ ଗୋଟେ ଜାଗାରେ ବର୍ଷା ହେଲା, ଆମେ ପ୍ରୋଗ୍ରାମ ଯାଉଥିଲୁ କୁମୁନା ପାଖାପାଖି। ଆମର ଯେନ୍ତା ବର୍ଷା ହେଲା, 1 ଘଣ୍ଟାର ବର୍ଷା, ଡୁଲି ଖାଲ ନାଲ ଥି ଭରିଗଲା। ଦ୍ୱାପର ଯୁଗେ 7 ଦିନ 7 ରାତ ପର୍ଯ୍ୟନ୍ତ ବର୍ଷା ହେଲା, ଏତେ ପାନି କାଣା ଭୁଇଁ ଚୁହି ଦେବା? ରାନୀ ଗୋ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ରେ। ମତେ କରିନେ ତୋର୍ ମନ ରଜା, ମତେ କରିନେ, କରିନେ ତୋର୍ ମନ ରଜା, ରଜା, ରଜା। ହଏ ଗୋ ମତେ କରିନେ ତୋର୍ ମନ ରଜା। ହଏ ଗୋ। ଇ ତମେ କାଣା ରଜା ମନ୍ତ୍ରୀ ହେବାକେ ଆମ ଘରକେ ଆସିଛ? ରଜା ହେବା ବେଲେ ମୁଇଁ ମନ୍ତ୍ରୀ ଗୋଟେ ନି ହେଲେ ତମକେ ଏତେ ଦୂର ଆସି ମେହମତ। କାଏଁ ମହତ୍ୱ ରହବା ବେଲେ? ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତି କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ରେ। ଏ ମତେ କରିନେ ତୋର ମନ ରଜା। ଏ ମତେ କରିଦେ ତୋର ମନ ରଜା, ରଜା, ରଜା। ହାୟ ତୋର କଲି। କହଲି କଥା, ଲାଗେ ସୁରୁତା ଗୋ ତୁଇ ମୋର୍ ଛାତିର୍ କଲଜା। ହାୟ, ହାୟ। ଆଗୋ କହଲି କଥା, ଲାଗେ ସୁରୁତା ମାଇ ତୁଇ ମୋର୍ ଛାତିର୍ କଲଜା। ମୋକେ ବି ଲାଗେ ସୁରୁତା ଗୋ ତୁଇ ମୋର୍ ଛାତିର୍ ଫପସ୍। ସେଟା ଗୁଟେ କଲଜା ବଏଲେ ତମେ ଗୁଟେ ଫପସ୍ ବଏଲ। ମୁଡ୍ ପିଛା କେତେ ହେବା? ଠିକ୍, ଦିଦି ପିସ୍ ହେଲେ ତ ଖେଇ ନି ପାରମା। ଏ, ତୁଇ ମୋର୍ ଛାତିର୍ ଫପସ୍। ହେତର କହଲି କଥା, ଲାଗେ ସୁରୁତା ମାଇ ତୁଇ ମୋର୍ ଛାତିର୍ କଲଜା। ବାବୁ ଗୋ, ତାପରେ କାଣା ହେଲା ବାବୁ? ଆଗୋ ସାତ ରାତି ସାତ ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେଇ ଜଳ ସବୁ ଗୋ, ରାଧେ ଯେଉଁ ଆଡ଼େ ଗଲା। କେନ୍ ଆଡ଼େ ଗଲା? କେନ୍ ଆଡ଼େ ଗଲା ବୋଲିଛ? ଆଗୋ ସେଇ ଜଳ ସବୁ ଗୋ, ମାଇ ଗୋ ଯେଉଁ ଆଡ଼େ ଗଲା। ସେ ଜଲର କଥା କହିଲେ ଲାଗବା ମଜା ଗୋ। ଜଲ ଗୁଟେ ମଜା ଅଛେ। ସେ ଜଲର କଥା କହିଲେ ଲାଗସି ମଜା। ହାତ କହଲି କଥା ଲାଗେ ସୁରୁତା ମାଇ। ହାୟ ତୋର କହଲି କଥା ଲାଗେ ସୁରୁତା ଗୋ ତୁଇ ମୋର୍ ଛାତିର୍ କଲଜା। ଲୁସ୍କି ମୋର୍ ଚାହନେ ବାଲି। ବାବୁ ଗୋ। ମାଇ ଗୋ। ହଁ, 7 ଦିନ ପର୍ଯ୍ୟନ୍ତ ବର୍ଷା ହେଲା ବଏଲା। ସେ ପାନି କେନ୍ ଆଡ଼େ ଯାଇଥିଲେ ଜାନିଛ? ସେ ପାନି କେନ୍ ଆଡ଼େ ଗଲା? କେନ୍ ଆଡ଼େ ଯାଇଥିଲେ ଜାନିଛ? ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ଋଷି ବର ମାଇ, ସେ ଅଗସ୍ତି ମୁନି ବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। 21 ଦିନ ପର୍ଯ୍ୟନ୍ତ ସୀତାର ହାତ ରନ୍ଧା ଖାଇଲେ। ଯେତେବେଳେ ରାମଚନ୍ଦ୍ର ବନବାସ ଯାଇଥିଲେ, ପଞ୍ଚବଟୀ ଠାରୁ ଦଶାନନ ରାବଣ ସୀତାଙ୍କୁ ହରଣ କରି ନେଇଯାଇଥିଲେ। ତ ଭଗବାନ ଯାଇକରି ସୁଗ୍ରୀବ ସହିତ ମିତ୍ରତା କଲେ, ବାଲିକୁ ବଧ କରିକରି ସମୁଦ୍ର ବାନ୍ଧିକି ଯେତେବେଳେ ରାବଣକୁ ମାରିକି ସୀତାକୁ ଉଦ୍ଧାର କରି ଆସିଲେ, ଆମର ପାର୍ଟି ଜିତି ଗଲୁ ବୋଲିକରି କାଣା କଲେ? ସୀତା ମାତା 21 ଦିନ ପର୍ଯ୍ୟନ୍ତ ନିଜର ହାତରେ ରାନ୍ଧିକରି ସେଇ ହନୁମାନ ମାନକେ ଆଉ ଅଗସ୍ତି ମୁନିକେ ଖାଇବା ଲାଗି ଦେଇଥିଲେ। 21 ଦିନ ପର୍ଯ୍ୟନ୍ତ ଖାଇଲେ। ତ 21 ଦିନ ପର୍ଯ୍ୟନ୍ତ ଖାଇଲା ପରେ ବି ଅଗସ୍ତି ମୁନିଙ୍କର ପେଟେ କାଳା ଥିଲା। କାଣା ଥିଲା? କାଳା, କାଳା। କାଡ଼ା? କାଳା, କାଳା। କାଳା। ଆଚ୍ଛା, କାଳା ବୋଇଲେ ଭୋକ। ହଁ, ତ ତାଙ୍କ 21 ଦିନ ପର୍ଯ୍ୟନ୍ତ ଖାଇଲା ପରେ ବି ପେଟ ଭର୍ତ୍ତି ନାଇଁ। ଆଚ୍ଛା, ଆଚ୍ଛା। ତ ସୀତାକେ ଯାଇକରି କାଁ ବୋଇଲେ ଅଗସ୍ତି ମୁନି? ଆଲୋ ମା ସୀତା, ତୋର ହାତର ରନ୍ଧା ମୁଇଁ 21 ଦିନ ପର୍ଯ୍ୟନ୍ତ ଖାଇଲିନ, ମୋର ପେଟ ନାଇଁ ପୁରୁଛେ, ମତେ ପାଣି ଟିକେ ହେଲେ ଯେ ପିଇମି ବୋଇଲେ। ପାଣି ଟିକେ ପିଇଲେ କାଣା ଏତେ ଭୋକ ମିଟି ଯିବା? ତାପରେ ସୀତା ରାଗି ଗଲେ। ଦିନେ ଛନେ ଖାଇଦେଲେ ପେଟ୍ ପୁରି ଯାଉଛେ, ହେଲେ ତୁମେ 21 ଦିନ ପର୍ଯ୍ୟନ୍ତ ଖାଇଲେ ନ ତୁମର ପେଟ୍ ନାଇଁ ପୁରବା। ଯ ମୁଇଁ ତମକୁ ଅଭିଶାପକେ ଦେଉଛେ, ଦ୍ୱାପର ଯୁଗରେ ଯେତେବେଳେ ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ହେବା, କଲି ଝଗଡ଼ା। ହଁ, ଆଚ୍ଛା। ତ ସେ ସମୟରେ 7 ରାତି 7 ଦିନ ଘୋର ବର୍ଷା କରବେ ଇନ୍ଦ୍ର। ହଁ, ହଁ, ହଁ। ସେଇ 7 ଦିନ ପାଏନ୍ ସବୁ ତୁମେ ପିଇବ ବୋଲିକରି ସୀତା ଅଗସ୍ତ୍ୟ ମୁନିକୁ ଅଭିଶାପ ଦେଲେ। ଆଚ୍ଛା, ସୀତା ମାତା ଅଗସ୍ତିକେ ଅଭିଶାପ ଦେଲେ। ସେଥିଲାଗି କାଣା ହେଇଥିଲା ଜାନିଛ? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲା, ତେଣୁ ଗୋପପୁର ନେଇ ଉହୁଲିଲା ଗୋ, ଖାଲେ ବି ପାଏନ୍ ନାଇଁ ଥିଲା। ଆଗୋ ଏଇଟା ଦାଣ୍ଡି ରାମାୟଣ ଗୋ, ମାଇ ପ୍ରମାଣ ରହିଛି। ଆହା। ସପ୍ତଖଣ୍ଡ ରାମାୟଣ ଅଛି ଗୋ, ତୁଳସୀ ଦାସ ମହାରାଜ, ତୁଳସୀ ଦାସ ରାମାୟଣ, ବାଲ୍ମୀକି ରାମାୟଣ। ଦାଣ୍ଡି ରାମାୟଣ ସଖା, ଗାନ୍ଧୀ ନାହିଁ, ଦାଣ୍ଡି, ଦାଣ୍ଡି। ଦାଢ଼ି। ଦ ଆକାର ଦା। ଆର୍ ଅଣଦଣ୍ଡକାରଣ୍ଡି। ହଁ, ଣ୍ଡି। ଦାଣ୍ଡି। ଦାଣ୍ଡି। ଓ, ଦାଣ୍ଡି ରାମାୟଣରେ ପ୍ରମାଣ ଅଛି। ହଁ। ଆଚ୍ଛା, କିନେ ଗୁରୁଙ୍କର ରଚନା? ଆଗୋ ଦାଣ୍ଡି ରାମାୟଣ ଗୋ, ମେ ପ୍ରମାଣ ରହିଛି। ଆରେ, କେ ଚନା ଚନା? ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ହାୟ ହାୟ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗା। ତୋର କହଲି କଥା, ତମେ ମୋର୍ ଛାତିର କଲଜା। ତୋର କହଲି କଥା, ଆଗେ ସୁରୁତା ଗୋ ତୁଇ ମୋର୍ ଛାତିର କଲଜା। ପିଲାକେ ମୁଇଁ କିଛି ନାଇଁ ଜାନନ୍ ବୋଲୁଥିଲି ଗୋ, କାଇଁଟା କେନ୍ ଜୁଟେ କରି କହି ଏକା ଦେଲେ। ସଖା।